ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକରି ଥିବେ। କାଏଁ କରବ, ରାତିର୍ ବେଲିଆ କିନି ବାସି ଭାତ୍ ଦୁରା ରଖି ଦେଇଥିବ, ସେଟାକେ ସକାଲ୍ ବେଲିଆ କିନି ଆମେ ତ ଖାଇ ନାଇଁ ପାରୁଛୁଁ, ଚାଟି ଆସିକରି ଖାଇ ଦଉଛେ। ଇଆଡ଼କେ କିନି ମୁଇଁ ଚାଟିକେ ଖେଦିଦେନି, ପଲ ପଲ, ଆମର୍ କାମ୍ ଅଛେ ଭାତ୍‌ରେ, ତମେ ଭାତ୍ ଉପରେ ଧ୍ୟାନ୍ ନାଇଁ ଦିଅ, ଆମେ ଖାଏମା ବେଲି। ଆର୍ ଇଆଡ଼କେ କିନି ଭାତ୍‌ରୁ ଚାଟି ଗୁଟେ ଗୁଟେ କରି, ଗୁଟେ ଗୁଟେ କରି କାଢ଼ି ପକଉଛେଁ। ସବୁ ଚାଟିକେ କାଢ଼ି ସାରଲା ପରେ କିନି ହେଟାକେ ସାଇଡ଼୍‌ରେ ରଖିଦେମି। ବାସି ଆର୍ ପଖାଲ୍ କରି କରି ଖାଇ ହଉଛେ କେଁ କହ? ବାସି ପଖାଲ୍ ତ ଖାଇ ହୁଏ ନାଇଁ। ବାସି ଭାତ୍‌କେ ଆମେ ଖାଏମୁ, ତ ହେଥିର୍ ଲାଗି ଭାତ୍‌କେ ସାଇଡ଼୍ କରିଦେଲି। ତାପରେ ଟ୍ରାଇପଡ଼୍‌କେ ରଖିଦେଲି। ରାତିରେ ମୁଇଁ କିଛି ସଫା ସୁତରା କରି ନାଇଁ ଥିଲି, ସେଥିର୍ ଲାଗି ଏବେ ଗ୍ୟାସ୍‌କେ ଟିକେ ସଫା କରିଦେମି। ଆର୍ ଦିନ ଭରର ଭିଡ଼ିଓ ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରମି। ଯଦି ଭିଡ଼ିଓଟା ଭଲ୍ ଲାଗ୍‌ବା ବେଲେ ଲାଇକ୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ ବି କରିଦେଇଥିବେ, ଯଦି ଏନ୍ତା କରି ଆମର୍ ଭିଡ଼ିଓ ଦେଖବାର୍ ଲାଗି ଭଲ୍ ଲାଗ୍‌ସି ବେଲେ। ତ କାଣା କହୁଥିଲି କି, ମୋର୍ ଭିଡ଼ିଓ ତ ସମସ୍ତେ ଦେଖୁଛନ୍, କେନ୍ କେନ୍ ଜାଗାରୁ ଦେଖୁଛନ୍, ହେଟା ବି କମେଣ୍ଟ କରୁଛନ୍। ବାକି କାଣା ଭଲ୍ ଲାଗୁଛେ ମୋର୍ ଭିଡ଼ିଓରେ ଦେଖବାର୍ ଲାଗି, ହେଟା ତ କମେଣ୍ଟ ନାଇଁ କରବାର୍ ନା। ତ କାଁ ହେଲାନି, ଟିକେ କମେଣ୍ଟ କରିଦିଅ, ବେଶୀ ଟାଇମ୍ ନାଇଁ ଲାଗେ, 2 ସେକେଣ୍ଡ ତ। Thank you so much ବୋଲୁ। ମୁଇଁ ସବକେ କିନି ଭଏସ୍ ମେସେଜ୍ ଗୁଟେ ଗୁଟେ ଦେମି। ଇ ଭିଡ଼ିଓରେ ଯେତେ ମାନେ କମେଣ୍ଟ କରବେ କିନି, ସବକେ ଗୁଟେ ଗୁଟେ ଭଏସ୍ ମେସେଜ୍ ଦେମି ମୁଇଁ ନିଜେ କହି କହି କରି। ହେଲା, ମୁଇଁ ଆୟୁକେ ବି ରିପ୍ଲାଏ ଦେଇ ନାଇଁ କରା, ହଁ, ମୁଇଁ ନିଜେ କହି କହି କରି କିନି ସବକେ ଗୁଟେ ଗୁଟେ ଭଏସ୍ ମେସେଜ୍ ଦେମି। ତ କମେଣ୍ଟ କରବାଟା ନାଇଁ ପାସରିବ। ଯେନ୍ତା କି ମତେ କମେଣ୍ଟ କରିଥିଲେ, କେନ୍ କେନ୍ ଜାଗାରୁ ଆଜ୍ ଦେଖୁଛୁଁ ଆମେ ଦିଦି, ଇ ଜାଗାରୁ ଦେଖସୁଁ, ହେ ଜାଗାରୁ ଦେଖସୁଁ ଦିଦି ବୋଲିକରି, ହେଁ। ତ ନିଜର୍ ନିଜର୍ ନାଁ ଯଦି କିନି ଭିଡ଼ିଓରେ ଶୁନବାର୍ ଲାଗି ପସନ୍ଦ କରସନ୍ ବେଲେ ନିଜର୍ ନିଜର୍ ନାଁ ଗୁଟେ ଗୁଟେ ବି କମେଣ୍ଟ କରିଦେଇଥିବେ। ଯେନ୍ତା କି ପ୍ରିୟା, ଶ୍ରିୟା, ବିଷ୍ଣୁପ୍ରିୟା, ହେନ୍ତା ସବୁ ନିଏ। ତ ଚାହା ବନଉଛେଁ, ଚାହା ବନାଲା ବେଲକେ ତ ସେନ ଅଦା, ଇଲାଇଚି ସାଙ୍ଗେ ଚାହା ପତି ବହୁତ ଜରୁରୀ ଥିସି। ଇଆଡ଼କେ ମୁଇଁ ଘର୍ ବି ବନ୍ଧେଇ ନାଇଁ ଥିଲି। ଶୀତ୍ କେନ୍ତା ଲାଗୁଛେ କହ ତ? ଶୀତର୍ ମାଡ଼େ କାହାର୍ ଆରୁ ହାତ୍ ଗୋଡ଼୍ ଚଲଲା ନା ବୋଲଛ, ହେଥିର୍ ଲାଗି ପରେ ଘରକେ ବି ବନ୍ଧେଇ ନାଇଁ ପାରୁଛେଁ। ତ ଏବେ କାଁ କିନି ଇଟା ମୁଇଁ ବନ୍ଧେଇ ଦଉଛେଁ। ତ ବନ୍ଧେଇ ସାରଲା ପରେ ଖାଲି ପରଚି ଏ ବଲ ତ ଟିକେ, ବାକି ସେଟା ବି ମଇଲା ରହିଯାଇଛେ ପୁରା। ସବୁ ଆଡ଼କେ ଥୋଡ଼ି ଅବସ୍ଥା କରି କରି ରଖମି, ହେତେ ଅଲଖ୍ ମା ଥୋଡ଼ି ବୋଲୁଛ ମତେ। ମୁଇଁ ତ ଟିକେ ଟିକେ ସିଧା ହେଇଯାଇଛେଁ ବୋ, ଆଘର୍ ନୁ ଅପେକ୍ଷା ଏବେ ଟିକେ ଟିକେ ବଦଲି ଯାଇଛେଁ। ତ ଚାଲ ଫେର୍, ଇଟା ଆମର୍ ଗାଁରୁ କାଣା କାଣା ମୁଇଁ ଆନିକରି ଆସିଛେଁ, ଆମ ମଝିଆ ମା ଦେଇଛେ, ମୁଇଁ ଦେଖଉଛେଁ। ଆରୁ ଯାହାର ମା ଅଛେ ସେଟା ସବୁ ଅଛେ ଭେଇ। ତ ଆମ ମଝିଆ ମା ଯେତେ ଦିନ୍ ତକ୍ ଅଛେ ଆର୍ ମତେ ଜାଣା ଜାଣା ବି ଇଟା ନେ ରେ ନନୀ, ହେଟା ନେ ରେ ନନୀ, ହେଟା ନେ ରେ ନନୀ ବୋଲି କରି କହୁଥିସି, ମୁଇଁ ଯାହା ଦଉଛୁ ଦେଇ ପକା ବଲସି ବଲ ତ। ତ ମୁଇଁ କିନି ସବୁବେଲେ ମଜାକ୍ ମଜାକ୍‌ରେ କହେସି, ଝୁନୁ ଯେତେବେଲେ ବିହା ହେବା କିନି, ତାର୍ ସବୁ ସାମାନ୍ ପତର୍ ମୁଇଁ ଅଧା ଅଧା ନେଇଯିମି ବୋଲିକି। ତ ଆମ ସାନ୍‌ଲି ମା କାଁ କହେସି, ତତେ ଜାଣା ମନ୍ ଲାଗ୍‌ବା, ଜାଣା ଭଲ୍ ଲାଗ୍‌ବା, ତୁଇ ନେଇଯିବୁ ବଲସି ବଲ ତ, ଆର୍ ଜାଣା ବଚବା ନେଇ କେଁ ସବୁ ଜିନିଷଟା ତୁଇ ନେବୁ ବୋଲିକରି କହେସି। ଆର୍ ମତେ ତ ହେନ୍ତା ବି କିଛି ଆବଶ୍ୟକ ନାଇଁ ନା ବଲ ତ, ନା ମତେ ଖୁରି ଗିନାର ଜରୁରତ୍ ଅଛେ, ନା ମତେ ପଲଙ୍ଗ, ଫ୍ରିଜ୍, କୁଲର୍। ଆମର୍ ଘରେ କିନି ସବୁ ଜିନିଷଟା ଅଛେ। ଦେଖ, ଖୁରି ଗିନା ବି ଯେତେ ଅଛେ, କଂସା ଖୁରି ଗିନା ତ ହେନ୍ତା ବି ଆଜକାଲ୍ କେନ୍ ୟୁଜ୍ ନାଇଁ କରବାର୍ କି ଖାଏବାର୍ ବି ନାଇଁ। ବାକି ଯେତେ ଖୁରି ଗିନା ଅଛେ କିନି, ଆମର୍ ଘରକେ 20 ଲୋକ୍ ଏକା ସାଙ୍ଗେ ଆସ୍‌ବେ ବେଲେ ବି ସବୁ ଖୁରି ଗିନା ସବକେ ସଫିସିଏଣ୍ଟ ହେଇକରି ଫେର୍ ବଚି ବି ଯିବା। ତାର୍ ସାଙ୍ଗେ ସାଙ୍ଗେ ଫ୍ରିଜ୍ ଅଛେ, ପଲଙ୍ଗ ଅଛେ, କୁଲର୍ ଅଛେ, ପଙ୍ଖା ଅଛେ, ଉପର୍ ପଙ୍ଖା ଅଛେ, ଗଡରେଜ୍ ଅଛେ, ମାନେ ହର୍ ଏକ୍ ଟିଭି ଅଛେ। ଏନ୍ତା ତ ସବୁ ଛୋଟିଆ ମୋଟିଆ ଜିନିଷ୍ ସବୁ ଏଖା ଅଛେ। ତ ଇନ କିନି ମୁଇଁ ଜାଣା ଜାଣା ଆନିଥିନି, ଆମର୍ ଘରୁ ସବୁ ବାହାର୍ କରିଛେଁ। ତ ଆୟୁ ଆର୍ ଅଂଶିକାକେ ପଚରାଲି, କେନ୍ କେନ୍ କଦଲୀ ଖାଏବ କିରେ ବୋଲିକରି। ତ ଦୁଇଟା କହେଲେ ଯେ କିନି ଆମେ ଖାଏମୁ, ଆମେ ଖାଏମୁ। ତାପରେ ଚନା ଆନିକରି ଆସିଛେଁ, ଇଟାର୍ କାଣା ଯଦି ବନବା ଆପଣମାନେ ମତେ କମେଣ୍ଟ କରବେ ପ୍ଲିଜ୍, ଗୁଟେ ରେସିପି ହେଲେ ଦିଅନ୍। ସଭେ ଯେତେ ଭିଡ଼ିଓ ଦେଖୁଛନ୍ କିନି, କିଏ ଗୁଟେ ବି ମତେ ରେସିପି ନାଇଁ ବତାବାର୍। ଇ ଭିଡ଼ିଓରେ କିନି ରେସିପି ଯଦି ନାଇଁ ବତାବ, ମୁଇଁ ଆର ଭିଡ଼ିଓରେ କିନି ସବକେ ଫେର୍ ହୁରି କୁଦି ବସମି, ଜାନିଛ କିନି। ଇ ଭିଡ଼ିଓରେ ବି ହୁରି ଦୁଛେ କିନି, ମତେ କାଏଁ ଏନ୍ତା ଲାଗଲା ନା। ତ କାଲି ରାନ୍ଧିକରି ଆସିଛେଁ ପକୋଡ଼ି। ମତେ କିନି ଆମ ମଝିଆ ମା ମାନେ ପକୋଡ଼ି ବନା ହଉଥିଲା, ତ ହେଟା ଜଷ୍ଟ ଭାତ୍ ଖାଇଛେଁ। ଇଆଡ଼େ ଫେର୍ ମଟନ୍ ହେଲା ବୋଲି ଟିକେ ଦୁଇ ଚାରି ଗରସା ଅଧିକା ଭାଗି ଯାଇଛେ। ତ ସେତେବେଲକେ କିନି ମୋର୍ ମଝିଆ ମା କିନି ପକୋଡ଼ି ଦୁରା ଖାଇ ପକା ବୋଲିକରି କହୁଛେ। ତ ଦେବ୍ କିନି ପକୋଡ଼ି ଖାଇଲେ, ଲେକିନ୍ ମୁଇଁ ନାଇଁ ଖାଇଲି। ତାରପରେ କିନି ଇନ ମୁଇଁ ଦେଖଉଥିଲି ଯେ ଦେଖ, ମୁଇଁ ପାତଲା ହଉଛେଁ ବୋଲି। ମତେ ପଚରଉ ବି ଥିଲେ ଯେ ଦିଦି, କାଣା ଏକ୍ସରସାଇଜ କରୁଛେ ଯେ ପାତଲା ହଉଛ ଗୋ ବୋଲିକରି। ମୁଇଁ ଜାଣା ଏକ୍ସରସାଇଜ କରୁଛେଁ ଯଦି କିନି ଆପଣମାନଙ୍କୁ କହେମି, ମୁଇଁ ଆର୍ କାଣା କହେମି ଜାନିଛ କିନି? ଫେର୍ କହେମି ବେଲେ ଫେର୍ ମୁଟେଇ ଯିମି କେଁ ବାଗି ଲାଗଲା ନା। ଫେର୍ ବି କେବେ ଗୁଟେ କିନି ଯଦି ଜାନବାର୍ ଇଚ୍ଛା ଅଛେ, ମତେ କମେଣ୍ଟ କରବେ, ମୁଇଁ ବତେଇଦେମି ହେଲା। ତ ପକୋଡ଼ିକେ କିନି ମୁଇଁ ଛାନି ପକାଲି ଟିକେ ଗରମ କରିକିରି। ତ ଫାଇନାଲି ଏବେକା ଖାଏମା ପକୋଡ଼ି। खाओ पियो मस्त रहो। कल की चिंता क्या है, आज जो है आज है। ମିର୍ଚା ଦୁଇଟା ଭାଜସି, ନୁନ୍ ଘୁରଘୁରାମି ଆର୍ ଖାଏମି। କିନି ଯେବେ ବି ଆମର୍ ଘର୍ ଯାଏସିଁ, ଆଉ ମଝିଆ ମା ମତେ ଇଟା ନେ, ହେଟା ନେ, ହେଟା ନେ ତୁ କିନି, ଇଟା ନେ ତୁ କିନି, ଇଟା ନେ, ହେଟା ନେ, ମାନେ ସବୁବେଲେ କିନି ଇଟା ହିଁ ତାର୍ ଚାଲିଥିସି, ଇଟା ନେ, ହେଟା ନେ, ହେଟା ନେ, ଇଟା ନେ, ଇଟା ନେ। ତ ମୁଇଁ କିନି କାଲି କାଁ ବୋଇଲି, ଯେବେ ଝୁନୁ ବିହା ହେବା ଆର୍ ତାକେ ଭଲ୍ ଭଲ୍ ଶାଢ଼ୀ ମାନେ ଲୋକମାନେ ଯେନ୍ ବନ୍ଧନା ବସାଲା ଦେଇଥିବେ, ତାର୍ ଖାକେ ଚେକାମି ଆର୍ କିନି କଲେ କଲେ କରି ପଲାମି କିନି ଆମେ ସନିମାକେ ବୋଲଛି। ତ ଯେନ୍ଟା ମନ୍ ଲାଗ୍ବା ତୁଇ ସେଟା ନେବୁ, ତତେ ଯାହାଣା ମନ୍ ଲାଗ୍ବା ତୁଇ ହେଟା ନେବୁ, ଝୁନୁଟା ଯାହା ବି ମନ୍ ଲାଗ୍ବା ହେଟା ବି ନେବୁ, ତତେ ଆମେ ମନା କରୁଛେ କହୁଛି। ତ କାଁ କହେବ? ମାନେ ମୁଇଁ ଯାହା ବି କହେସି କିନି, ମାନେ ମୋର୍ ବିନା କିଛି ନାଇଁ ହୁଏ। ପଇସା ତ ମରବ ରେ। ଠିକ୍। କଥା କଥାରେ କାଟବାର୍ ପାସରି ଗଲି। ଚକ୍ଷୁ ଚୁଖା ଗୋଟେ ମୁଇଁ କଣା କରିନେଇଛେଁ। तुम प्यार बहुत आते हो, हम क्या करें सनम। କାଲି ମୁଇଁ ନାଇଁ ଥାଇ ଯେ ତ ଖୁବ୍ ନୁରା ଲାଗିଥିବା ତମକେ। ଖାଇଲାଟା ନାଇଁ ଜିରିଥିବା ନା? ଭାତ୍ ଟିକେ ଦାଏଲ୍ ଟିକେ ବସେଇ ଦେସି, ଆରୁ ଯିବାର ଅଛେ ସିନାପାଲି ମତେ, ତ ହେଥିର୍ ଲାଗି ଲେଟ୍ ହେବା। ରାନ୍ଧି କରି ଫେର୍ ଖାଇ କରି ଯିମି। ଶୀତ୍ ମାସ ଦିନ ତ ଖାଇବାକେ ଭଲ୍ ନାଇଁ ଲାଗେ, ଫିର୍ ବି ଖାଇ କରି ଯିମି, ଯଦି ପଇସା ଆଉ ଭୁଆ ସବ୍ କରବେଲେ। ଓ, କେଜାନି କାଁ ବାର ଯେ। आज मंगलवार, आज मंगलवार है, चूहे को बुखार है। ସ୍କୁଲ ଡ୍ରେସ୍ ପିନ୍ଧ। ତ ରନ୍ଧା ରୁନ୍ଧି କରି ଦି କରି ଖାଇ କରି ଯିମି। ରାତି ବି ନାଇଁ ଖାଇ, ମତେ ଭୋକ୍ ଲାଗୁଛେ ବଡ଼ା ଜୋର ସେ। ଭାତ୍ ହି ସାଙ୍ଗେ ଅଛେ। ଓ, ଖାଇ କରି ଯିବୁ, ଖାଇ କରି ଯିବୁ। BP high ନାଇଁ କରି ମା, ତୁଇ ନାଇଁ ଖାଇଲେ ନାଇଁ ଖା। ତ ମୁଇଁ ଯାଏସିଁ ଧୁଇ ଆନସି ଚାଉଲ୍ ଦାଏଲ୍, ଏଖା ସାଙ୍ଗେ ବସେଇ ଦେମି ନି କେଁ। ହାସ୍ ତ ପକୋଡ଼ି ଖାଇ ପକାଲୁଁ, ରାନ୍ଧି ପକାସି, ଆରୁ ଦାଏଲ୍ ଗୁଟେ ଆଡ଼େ, ଭାତ୍ ଗୁଟେ ଆଡ଼େ ବସେଇ ଦେସି। ଯେତେବେଲେ ବି କିନି ମୁଇଁ ଗ୍ୟାସ୍ରେ ଯାଣା ବି ବସାସି, ମୋର୍ ହାତ୍ର ବାଲ୍ ନିକା ହେଟା ପୁଡ଼ି ଯାଏସି। କାଏଁଥିର୍ ଲାଗି କି ଗ୍ୟାସ୍ର ହାଇ ଫ୍ଲେମ୍ ଲାଗିକିନି ପୁଡ଼ି ଏଖା ଯାଏସି। କାଣା ଗୁଟେ ବସଉଥିବ, ଅନମାଇଣ୍ଡ ଥିବ ବେଲେ ହେନ୍ତା ହିଁ ହେସି। କାଣା ଆପଣମାନଙ୍କର ସାଙ୍ଗେ ବି ହେନ୍ତା ହେସି କେଁ? ମତେ ବି ଘାଏ ବତାବ ତ। ତାର୍ପରେ କିନି ପଲେଇ ଆସିନି ମୁଇଁ ଆମର୍ କ୍ୱାର୍ଟର, ଆର୍ ଇ କ୍ୱାର୍ଟର କିଛି ଦିନ ପରେ କିନି ଆୟୁର କ୍ୱାର୍ଟର ବୋଲିକରି କହେମି ମୁଇଁ। କେନ୍ଥିର୍ ଲାଗି କି ଇଥି ଆୟୁ ଶୁଇବା ପରେ ଏଖଲା, ସେଟା ବି ବୁଆ ଗୋ, ମୋର୍ ପିଲା ଏତ୍କି ବଡ଼ ହେଲା ଯେ ମୁଇଁ ଏଖଲା ଶୁଇମି, ମୁଇଁ କାହାକେ ସଙ୍ଗ୍ ନାଇଁ କରେଁ ବଲସି। ହଁ, ହଁ, ତୁଇ ତ ପୁରା ନାଇଁ କହନା ରେ ବୁଆ, ଜୁଆନ୍ ହେଇଗଲୁ ନା ବଲସି। ପରୁ ପରିହାରକେ ତତେ ବିହା କରିଦେମି ନା ବଲସି। ସେ ତ ଯେନ୍ତା ହରକତ୍ ମାନେ ଯେ ନାଇଁ କହନା, ମାନେ ତାର୍ 10 ବର୍ଷ ପୁରି ଗଲା କିନି, ତାପରେ କିନି ମୁଇଁ ବଡ଼୍ ହେନି ନା, ମୁଇଁ କେତନି କେତେ ବଡ଼୍ ହେନି ନା ବଲସି, ଜାନିଛ। ତାର୍ ତ ଯେନ୍ ହରକତ୍ ନାଇଁ କହନା। ତ ଆମର୍ ଆୟୁ କିନି ସ୍କୁଲରୁ ଆଏସି ଆର୍ କାଁ ବଲସି, ମା ଗୋ, ଆଏଜ୍ ଆଜ୍ଞା ମାନେ କହୁଥିଲେ, ଆର୍ ତାର୍ ସାଙ୍ଗ୍ ଯେନ୍ ମାନେ ବି ଆମର୍ ପଡ଼ାର ଟୁକିଲ୍ ମାନେ କି ପିଲାମାନେ ପଢ଼ି ଯାଏସନ୍, ସେମାନେ ବି କହେସନ୍, ଆଏଜ୍ କିନି ତମର୍ ଘରେ ଇଟା ବନେଇଥିଲ, କେନ୍ ଦିନ ଟିକେ ଆନିକରି ଆସ୍ବୁ ତ, ଆରୁ ଇଟା କରିଥିଲ, ହେନ୍ତା ବୋଲୁଥିଲ, ମାନେ ସଭେ କିନି ତାର୍ ସ୍କୁଲରେ ସଭେ ଦେଖସନ୍ କିନି ଭିଡିଓ। ତ ସଭେ କହେସନ୍ ପରେ ଏନ୍ତା, ହେଁ, ତ ଛୁଆମାନେ ତ ଦେଖସନ୍, ଦେଖସନ୍, ସେନ ଟିଚର୍ ମାନେ ବି ସଭେ ଆଜ୍ଞା ମାନେ ବି ଦେଖସନ୍। ତ ଭଲ୍ ଲାଗ୍ସି ବୋ, ଯଦି ଆମକେ କେନ୍ ଚିହ୍ନୁଛେ, ଜାନୁଛେ, ଆମର୍ ଭିଡିଓ ଦେଖୁଛନ୍, ତ ଭଲ୍ ଲାଗ୍ସି ହେତେବେଲେ। ତ ଇନ କିନି ମୁଇଁ ସବୁ ଡବା ପତର୍, ଡବା ପତର୍ ବେଲେ ଏନ୍ତା ଯେନ୍ ସେ ଛୋଟ୍ ଛୋଟ୍ ଶିଶି ନାଇଁ କେଁ, ମେଡିସିନ୍ ଶିଶି ମାନେ, ସେଟାକେ ରଖିଦେଲି। ତାର୍ପରେ ଇନ ଟେଡି ବିୟର୍ ଯେନ୍ଟା ମାନେ ଥିଲା, ହେଟା ମାନକେ ସବୁ ସଫା ସୁତରା କରିଦେନି। ଆର୍ ଇଟା ଏନ୍ତା ଛୋଟିଆ ଛୋଟିଆ ଜିନିଷ୍ ଥିସି କିନି, ଇ ସବୁକେ ସକଲା ସୁକଲି ଯଦି ସଫା ସୁତରା ନାଇଁ କରୁଥିବ ଟାଇମ୍ ଟାଇମ୍ ଥି ବେଲେ କିନି ମଇଲା ରହିଯାଏସି। କାଏଁଥିର୍ ଲାଗି କି ଆମେ ଇଟା ସବୁଦିନ୍ ୟୁଜ୍ ନାଇଁ କରୁଁ, ଖାଲି ରଖଲାଟା ରଖା ହେଇଥିସି କିନି, ହେଥିର୍ ଲାଗି। ତ ପଲଙ୍ଗ୍କେ ଇଟା ଫାପରି ଦେଲି, ତାପରେ କିନି ଘରକେ ବଣ୍ଢେଇ ଦେଲି। ତାପରେ ଇଟା ଯେନ୍ କାଣା କହେସନ୍ ଇଟାକେ, କାଣା କହେସନ୍, କମଲ୍ କହେସନ୍, ହଁ, କମଲ୍କେ କିନି ଚହତି କରି ରଖିଦେଲି। ତାପରେ ଇନ ମୋର୍ ସରଲା। ତମର୍ ଘର୍ ଯେନ୍ତା ବି ଦିଶୁଥାଉ ଜାନିଛ କିନି, ତମର୍ ଯଦି ପଲଙ୍ଗ ଟିକେ ସଜଡ଼ା ହେଇକରି ନାଇଁ ରହିଥିବା କିନି, ପୁରା ମାନେ ଅସନା ଅସନା ଲାଗୁଥିସି, ହେଁ କିନି? ତ ମୁଇଁ କିନି ଇଟା ହେଥିର୍ଲାଗି ସଫା ଟିକେ କରିଦେଲି। ତାପରେ ପଲେଇ ଆସିନି ଦୁଆର୍କେ ଘରୁ, ଆରୁ ବାହାରେ ଟିକେ ଭଲ୍ ଲାଗୁଛେ, ଭିତରେ ତ ଯେନ୍ତା ଲାଗୁଛେ ଯେ ନାଇଁ କହନା। ଇ ଫୁଲ୍ ଗଛ୍ ଗୁଟେ କିନି ମରିଗଲା। ଆରୁ ଇନ ଇଟା ଆଁକରିଛେ ମିର୍ଚା ପଲ୍ହା, ଯେନ୍ଟା କି ମୁଇଁ ପକେଇଥିଲି। ତ ମିର୍ଚା ପଲ୍ହା ଯେତେ ଦିନ୍ ତକ୍ ହେଇଯିବା, ହେତେ ଦିନ୍ କେ ସାୟଦ୍ ଆମର୍ ଘର୍ ବି ବନି ଯାଇଥିବା। थक गए। ଆଜି ଖୁବ୍ ଜୋର ଲାଗଲା। कोई बात नहीं, ଘରେ ଭିତରେ ହବ ନା। ତମେ ସେ କେନ୍ ଯିବ, ଜଙ୍ଗଲରେ ରହବ। ନାଇଁ, ମୁଇଁ ମୁନୁଷର ଘର୍ ବନାଲା ଘରେ ରହେମି କି ନାଇଁ? ମୋର୍ ବୁଆ ମା ମତେ ଛୋଟ୍ ବେଲୁ ହେଇଟା କହି କହି କରି ବଡ଼୍ କରିଛନ୍, ମୁଇଁ କେତେ ଥର କହେମି ତମକେ? ଯେ ତମର୍ ଟମି କ୍ୟାଁ କବାର୍ କରିଛେ, ହେ ବି ତ ତମର୍ ସଙ୍ଗେ ଘରେ ରହବା ନାଗେ ଯେ। କେନେ? ଇ ଦୁଆରେ ରହବା, ଘରେ ନାଇଁ। ଏ ତୁଇ କେନେ ରହବୁ ରେ? ଇଟା ଗୁଟେ ଯେନ୍ କ୍ୱାର୍ଟର ବନବା କିନି, ମୋର୍ ହିସାବେ ଡିଜାଇନ୍ କରମି ମୁଇଁ। କେନ୍ଟା ବସାମି? ମାର୍ବଲ ପଥର। ହେଁ? ମାର୍ବଲ ପଥର। ହେଁ? ମାର୍ବଲ ପଥର। ହଏ, ମାର୍ବଲ ପଥର। କ୍ୟା ହୋଗା? ହେଇଟା କହେସନ୍ ନା ତମେ ଯେନ୍ଟା କହୁଛ। ମାର୍ବଲ। ସିଲେଟ ପଥର। ମାର୍ବଲ ପଥର। ମାର୍ବଲ। ମାର୍ବଲ। ବୟଫ୍ରେଣ୍ଡ ବୋଲ ଦେଖ। ବୟଫ୍ରେଣ୍ଡ। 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 ବ। ବୟ। ଏ ଫ୍ରେଣ୍ଡ। ବୟଫ୍ରେଣ୍ଡ। ବୟଫ୍ରେଣ୍ଡ। ହଁ। ବୟଫ୍ରେଣ୍ଡ। ଝୁନୁ ସାଙ୍ଗେ ଫୋନ୍ କରିଦେବ, ଫୋନ୍। ସୋ ଫ୍ରେଣ୍ଡସ୍, ଆଏଜ୍ ଇଟା ଖାଲ୍ କୁଡ଼ବାର୍ ସାୟଦ୍ ସରବା ବାଗି ଲାଗୁଛେ। ତ ସାୟଦ୍ ସେଟା ବି ବୋଲ ତ ମୁଇଁ କନଫର୍ମ ବି ନାଇଁ ହେ। ଦୁଇଟା ଖାଲ୍ କୁଡ଼ା ହେଇଛେ, ଆର୍ ହେ ଖାଲ୍ ଟିକେ, ଆର୍ ହେ ଖାଲ୍ ଟିକେ, ଜଷ୍ଟ ଟିକେ ଟିକେ ତ ଅଛେ ନା। ଏଛନ୍ କହ ଯେ କିନି, ହେ ଖାଲ୍ ସାରି ଦି କରି ଯାଉ। ଟିକେ ଟିକେ ଥିଲେ ତମେ କୁତମି ଦେବ। ଫେର୍ କାଲ୍‌କେ ନାଇଲେ ଫେର୍ ଗୁଟେ ଦିନ ଭୂତି ଲଗାବେ। ଫେର୍ ଗୁଟେ ଦିନ ଭୂତି ଲଗାବେ ଯେ, ପଲାଲାନି କି? ନାଇଁ ପଲେ, କେନ୍ତି ପଲାବା? ତ ହେ ଖାଲ୍ ବି କୁଡ଼ି ଦଉ, ହେ ଖାଲ୍ ବି କୁଡ଼ି ଦଉ ହେନ୍ତା ହେଲେ। ହୋ ୟାର ଆବୁ, ଆମେ ବି ଲୋକ ଭୂତି ମା ଜାନିଥିଲେ ବସି ଦେସୁ, ଆମେ ବି କାମ କରେ। ସକାଲେ ତିନିଟା କୁଡ଼ିଥିତେ ବେଲେ ଭଲ୍ ହେଇଥିତା ନା କିନି, ଦୁଇଟା କୁଡ଼ିଲେ। ତ ଫାଇନାଲି ନିହି ଖାଲ୍ କୁଡ଼ବାର୍ ଷ୍ଟାର୍ଟ ହେଇଗଲା ନା। ଆରୁ ଘର୍ ଲାଗିଯିବା ବର୍ଷେ, ସେତେ ଦିନ ତକ୍ ଦେଖୁଥ। ଫେର୍ କହବା, "ଦିଦି, ତମର ଘର୍ ବନା କେବକେ ସରବା ଗୋ, ନି ସରବା ତାଲ୍ କେଁ?" ତାପରେ ମୁଇଁ କହେମି, ଆମର୍ ଘର୍ 2-3 ବର୍ଷ ତ କମ୍ପ୍ଲିଟ୍ ନାଇଁ ହୁଏ, କାରଣ ଆମେ ବହୁତ ବଡ଼ ଘର୍ ବନଉଛୁଁ, ଗୁଟେ କ୍ୱାର୍ଟର ବାଲା। ତ ବାସ୍, ସେଟା ଥିଲା କଥା। ସିନାପାଲି ଯିମି ବୋଲିଥିଲି, ବାକି କିନି ସେ ଆମର୍ ନନୀ ଘର୍ ବାବୁକେ ଯେନ୍ ଧରଲି କିନି, ସେ ଚକ୍କରରେ ବସ୍ କେତେବେଲେ ଇଆଡ଼ୁ ସିଆଡ଼କେ ଭାଗି ଗଲା, ସେତେବେଲେ ସୋର୍ ନାଇଁ ପାଇନୁ। ଯେତେବେଲେ ସିଆଡ଼ୁ ଇଆଡ଼କେ ଆସ୍ଲା, ସେତେବେଲେ ସୋର୍ ପାଇନୁ ଯେ ଯାଇ ନି ପାରନି। ମତେ ବି ବହୁତଟେ କାମ୍ ଅଛି ବୋ, ବ୍ୟାଙ୍କକେ ଗଲେ ଖାଲି ପଇସା ଜମା କରବାଟା ହେଲେ ତ ଜମା କରିଦେତି, ବାକି ବହୁତଟେ କାମ୍ ଅଛି। ଏକ୍ଚୁଆଲି ମୋର ମୁଡ୍ ଭିତରେ କିନି ଏତେ ଟେନସନ୍ ଅଛି ଯେ କିନି ମୁଇଁ କାଣା କହେମି ଆପଣମାନଙ୍କୁ। ମାନେ ଇ ବର୍ଷ ବିହା ଏଖା କିନି ସବୁ ମେହେଙ୍ଗା ବିହା ମାନେ ଅଛି। ଗଲା ବର୍ଷ ଗୁଟେ ମେହେଙ୍ଗା ବିହା ନାଇଁ ହେଇ, ଖାଲି ନନୀଟା ଗୁଟେ ଥିଲା, ଆର୍ ସବୁ ଛୋଟ ମୋଟ ବିହା ଥିଲା। ଇ ବର୍ଷ କିନି ମେହେଙ୍ଗା ମାନେ ଦାମକିଆ ବିହା ଅଛି ରେ ବୁଆ। ଦାମକିଆ ବିହା ତ ଅଛି ଅଛି, ତାର୍ ସାଙ୍ଗେ ଫେର୍ ଘର୍ ବନଉଛୁଁ। ଟିରି ଉପରେ ସିରି ପୁରାଣ ନାଇଁ କହେସନ୍ କେଁ ହେନ୍ତା। ତାପରେ ଘର୍ ବନାବାର୍ ତ ଆବଶ୍ୟକ ନାଇଁ, ଫେର୍ ବି ବନଉଛୁଁ, କେଁଥିର୍ ଲାଗି ନୋଟିସ୍ ଆସି ସାରଲା ନା। ସୁନା ମୁକଲାବାର ବହୁତ ଜରୁରୀ ଅଛି, କେଁଥିର୍ ଲାଗି ଦିନାର୍ ଦିନ ସେଥିର୍ କନ୍ତର ବଢ଼ି ଯାଉଛି। ତ ମୁଇଁ କାଣା କରମି ଯେ ମୁଇଁ ନି ବୁଝି ପାରବାର୍। ଇ ଚକରେ ମତେ ଦିନେ ଦିନେ ଝୁମରା ବି ନାଇଁ ଲାଗବାର୍। ମତଲବ୍ ଇ ଲୋକ୍ କେନ୍ତା କରି ମାନେ କୁଲ୍ ଡାଉନ୍ ରହେସନ୍ ଯେ ମୁଇଁ ବୁଝି ନାଇଁ ପାରେ। କାରଣ ଜାନିଛନ୍ ମେହେଜି ତ ଅଛେ, ଟେନସନ୍ କିଛି ନେବାର୍ ନାଇଁ ନା। ସେ ତ ଦେଖବା ସବୁ ଜିନିଷ୍, ମାନେ ଯାହାର୍ ମାନେ କିସ୍ମତ୍ କରିଥିସନ୍ ସେ ମେହେଜି ମାନେ, ଯେନ୍ ମାନକେ ମାନେ ପାଞ୍ଚ ପତ୍ ଗୁଏଲ୍ ଦଉଥଉ, 10 ଚଟକନ୍ ପିଟୁଥଉ, ଫେର୍ ବି କିନି ସେ ମୁନୁଷଟା ସବୁ ଜିନିଷଟା କରି ଦଉଥଉ। ଇନ ଯେ ଆମର୍ ଗୁଟେ ଅଛନ୍ ଯେ କିନି, ଯାହା ଟେନସନ୍ ହେବା ମୋର୍ ମେହେଜି ସର୍ଟ ଆଉଟ୍ କରିଦେବା, ମତେ କେଁ ଲାଗୁଛି। ମୁଇଁ ଗୁଟେ ଅଛେଁ ଯେନ୍ କି ସବୁଥି ଟେନସନ୍ ନଉଥିସି, ମାନେ ହର୍ ଚିଜ୍ର ଟେନସନ୍। ମତେ କିନି ବିହା ପରେ ପରେ ଭଲ୍ଟା ଗୁଟେ ନାଇଁ ପିନ୍ଧବେ ବେଲେ ହେଥିର୍ ବି ଟେନସନ୍ ଲାଗ୍ସି। ଇମେଜ୍ ଟିକେ ରଖବାର୍ ପଡ଼୍ସି ବୋ, ହେଥିର୍ ଲାଗି। ଯେ ତମେ ଜଲ୍ଦି ଜଲ୍ଦି ତି ପ୍ୟାଣ୍ଟ ପିନ୍ଧବାର୍ ପାସରି ଯାଇଛ କେଁ? ହେନୁ ତ। ହଁ। ମତେ କିନି ଲୋକ୍ ପଚରାସନ୍, କହେସନ୍ ବୋ, ଏତ୍କି ଟଙ୍କା ତମେ ମେହେଜି ମୁନ୍ସି ଦୁଇଟା କମଉଛ, ଏତ୍କି ଟଙ୍କା କମଉଛ। ମାନେ ବିଶ୍ୱାସ କରବେ, ଆମକେ ଏନ୍ତା ଭାବସନ୍ ଯେ କିନି ଆମେ ବସ୍ ଖାଲି ପଇସାରେ ଗାଧୁଛୁଁ, ପଇସାରେ ପିନ୍ଧୁଛୁଁ, ପଇସାରେ ଖାଉଛୁଁ। ଆରୁ ଯେନ୍ତା ଲୋକ୍ ଖଲିଥି ଖାଇକରି ଖଲିକେ ଚିପଟି କରି ନାଇଁ ଫିକସନ୍, ଆମେ ପଇସାରେ ଖାଇକରି ଚିପଟି କରିକି ଫିକୁଛୁଁ। ଲୋକ୍ ହେନ୍ତା ଭାବୁଛନ୍ ବୋ, ଜାନିଛ ଆମକେ। ମୁଇଁ ତ ମାନେ ଭାବସିଁ ଯେ କିନି ଲୋକ୍ ଆମକେ ଏତ୍କି ମହାଜନ୍ ଭାବୁଛନ୍, ମାନେ ଦୁଇ ଲୋକ୍ ହେଇକରି କମଉଛ। ଆରେ ଦୁଇ ଲୋକ୍ ହେଇକରି କମଉଛୁ କାଣା କି? ଆମେ ତ ନା ଜମି ଅଛି, ବାଡ଼ି ଅଛି, ନା କାଣା ଅଛି। ନା ଇଟା କିଛି ଆମର୍ ଘର୍ ଆଖର୍ ପାଖର୍ କଥା ବୋ। ସିରିୟସଲି, ମାନେ ମତେ କେନ୍ତା ଲାଗ୍ସି ଯେତେବେଲକେ? କେନ୍ତା ଲାଗ୍ସି? ବାତି ବାତି। ଆମେ ଇ ଖାଲ୍ ଯେନ୍ କୁଡ଼ୁଛୁଁ, ଇ ଖାଲ୍ରେ କିନି ହଣା ବାହାରିବା ବାଗିର୍ ଲାଗୁଛେ। ଯେନୁ କି ଲୋକ୍ ବାହାରି ଯାତା ହଣା ଗୁଟେ, ନି କହନା। ତମକେ ଏତ୍କି ସଜେଇ ଦେଇଥିଲି, ସଜେଇ ଦେଇଥିଲି। ତମର୍ ଜୀବନ ସହେତା କେଁ? ହଁ। ତମର୍ ଜୀବନ ସହେତା? ହଁ। ତମେ ନନୀର୍ ବିହାତି ସୁନ୍ଦରୀ ଦିଶବା ଭେଲ୍ ନୂଆ ଶାଢ଼ୀ ଗୁଟେ ପିନ୍ଧିଦେଲେ ବୋଲିକରି ତମେ, ଇ ଲୋକ୍ ମତେ ଶାଢ଼ୀଟେ ନାଇଁ ଘିନି ଦେଇ, ଇ ଲୋକ୍। ମୁଇଁ ଶାଢ଼ୀ ଗରଜ ପୁରା ଫୁଲ୍ ହେଇଛେ ଖାଲି ନୂଆ ଶାଢ଼ୀ। ତ ଶାଢ଼ୀ କିନା କାଣା ଜରୁରତ ମୁଇଁ ଅଛି? ଡ୍ରେସ୍ ଘିନିଦେନି ଇ ଲୋକକେ 1100 ଟଙ୍କା ଦେଇକରି, ଇ ନିର୍ଲଜିଆ ସେ ଡ୍ରେସ୍ କେ ନା ଫାଡ଼ି କରି ଫିକିଦେଲି। ଛି, ଏବେ ତକ୍ ପିନ୍ଧୁଛ। କେନ୍ ଦେଖଲା? ମୁଇଁ ଦେଖିଲି। ଘୁଚ, ସିଧା ନାଇଁ ହେଲେ ଏନ୍ତି। ତ ଫିର୍ ଇ ଲୋକ୍ ମତେ ଗୁଟେ ଶାଢ଼ୀ ନାଇଁ ଘିନି ଦେବାର୍ ତାହେଲେ। ଇଥର ଯଦି ମତେ ଝୁନୁର୍ ବିହା ଟାଇମ୍ ଥି ଯଦି ନାଇଁ ଘିନି ଘୁନା ଦେଲନି ଶାଢ଼ୀ, ତମକେ ଖାଲି ତ ତ ମୁଇଁ ଯାଏସି ଫେର୍। ଏକ୍ଚୁଆଲି କିନି ହଣା ଗୁଟେ ବାହାରି ଦେଲା ମୁଇଁ ତ। ଝୁନୁର୍ ବିହା ବି କମ୍ପ୍ଲିଟ୍। ଝୁନୁକେ ଦେଇଥିଲି ଲାଖେ ଟଙ୍କା। ଗାଡ଼ି ଗୋଟେ ଦେଇଥିଲି ନା ହୋ। ତମେ? ହଁ। ତମର କେତେଟା ଜୀବନ ଜାନୁଛ? ହଁ। କାଣା? ମା, ହଣା ମିଲିଗଲା, ଝୁନୁକେ ଗାଡ଼ି ଦେବାଟା କଥା। ଦେଇଥି ହଣା ତମକେ କାଁ, ଆମ ବୁଆ ତୁପିଛେ କି ଆମ ଦାଦି ତୁପିଛେ? କେନ୍ତା ଲୋକ୍ ଦେଖ ରେ, କେନ୍ତା ଲୋକ୍ ଦେଖ। ସାମାନ ପତର କେତ୍କେ ଆନିଯିବେ ଯେ କହି କହି ଅଥା ହେଇଯାଉଛେଁ। ସାମାନ ଆନିଯ, ସାମାନ ଆନିଯ, ସାମାନ ଆନିଯ, ସାମାନ ଆନିଯ। ଖାଲ୍ ତ କୁଡ଼ି ସାରୁଁ। କାଏଁ ତନ୍ଦ୍ରା ହଉଛ? ସାମାନର ଦରକାର ନାଇଁ, ପହଲା ନା କାଏଁ? ହେତିର୍ ଲାଗି ତ ଗୋ, ହେତିର୍ ଲାଗି ତ ଆଗେ ଆଗେ ବେଲ୍ ଆନିକରି ଗଦେଇ ଦେଲ, ନଦୀର୍ ପାଏନ୍ କେବେ ନି ଶୁଖେ ନା ବୋଲିକରି ମୁଇଁ ଜାନସି। ନୂଆଖାଇ ଥି ମୁଇଁ ତମକେ ଇ ମନକେ କହିନି ମୁଇଁ ଶାଢ଼ୀ ଗୁଟେ ଘିନି ଦିଅ ମତେ ବୋଲିକରି, ହାଁ? ହଁ। ଯେ ମାନେ ସେ 1300 ଟଙ୍କା ଦେଇକରି ବେଲ୍ ଆନିକରି ଗଦେଇ ଦେଲେ, ସେ ବେଲ୍ ବେକାର ବେକାର ଗଲା, ଲେକିନ୍ ହେ 1300 ଟଙ୍କା ଦେଇକରି ମତେ ଶାଢ଼ୀ ଗୁଟେ ନାଇଁ ଘିନି ଦି। ଲୋକ ଜୀବନ ସହେସି ବୋଲଛେ ମତେ, ମୁଇଁ ଭଲଟା ପିନ୍ଧିକରି ବାହାରିଲେ। ସତ୍ କଥା ହୋ। ଇ ଅନଲାଇନ୍ ଡ୍ରେସ୍ 200, 150 ଆର୍ 250 ଥି ହେଇ ମୋର୍ ଦିନ ଯିବା ନା ବାଗି ଲାଗୁଛି। ନାଇଁ ସହେ ଜୀବନ। ନନୀର୍ ବିହାତି ଶାଢ଼ୀ ଗୁଟେ ଅଲଗା ଲୋକ୍ ଥିଲେ ନିକେ ଲାଖ୍ ଉଧାର କରି କରି ବି ଗୁଟେ ଘିନି ଦେସି। ଲୋକ୍ ମାନେ ତାକର୍ ମେହେଜି ମନକେ ନାଇଁ କମଉଥିଲେ ବି କେନ୍ତା ନାଇଁ ଲାଗବାର୍, ନାଇଁ ଲାଗବାର୍, ନାଇଁ ଲାଗବାର୍। କାଏଁ ଯେ ଇଜ୍ଜତ ବିକିମି? ସତ୍ କଥା କେ କାଏଁ ମନ୍ ଦୁଃଖ କହ? ତମେ ଯଦି ହେତ୍କି ଭାବୁଥିତ ବେଲେ ତ ନିଜେ ନିଜେ ଫେର୍ ଗୁଟେ ଘିନି ଦେତ। ନନୀର୍ ବିହାତି ତ ଆଏଜ୍ ପତେ ଘିନି ନାଇଁ ଦେଲ। ନନୀ ଗତି ଛୁଆ ଗୁଟେ ହେଲା ପଛେ ମତେ କେନ୍ତା ଲାଗିଥିବା? ମୁଇଁ ଜୀବନ ଭର୍ ନାଇଁ ପାସରେ ଇ କଥା, ଜାନିଛ କି ନି? ମୁଇଁ ଘିନିଦେନି 1100 ଟଙ୍କା ଦେଇକରି, ହଁ, ମୁଇଁ ଘିନିଦେନି। ମତେ ଇ ଲୋକ୍ ମତେ 1000 ଟଙ୍କା ଦେଇକରି ଗୁଟେ ନାଇଁ ଘିନି ପାରଲେ। ନନୀ ଛୁଆ ଗୋଟେ ଘିନି ଆବ। ମୁଇଁ କାଏଁ ଦିଅର୍ ବଲସି ଏଟାକେ। ସମଧି ବଲସି ଏଟାକେ। ମୁଇଁ ଭାବସି ଯେ କେନ୍ତା କରି ନୂଆ ନୂଆଟା ପିନ୍ଧିକରି ଭଲ୍ କରି ବାହାରିବେ ବୋଲିକରି ମୋର୍ ବେଲକେ ଯେ ନାଇଁ ଘିନିଦେଲେ ଫିର୍ ତମେ ଫଟାଟା ଗୁଟେ ପିନ୍ଧିକରି ବାହାରିବ ବୋଲେ ଇଜ୍ଜତ କାହାର ହାଲକା ହେବା? ଆମର ଇଜ୍ଜତ ହାଲକା ହେବା। କେଁ ଇଜ୍ଜତ? ସତ୍ କଥା ତ, ତମେ ହେତ୍କି ଯଦି ଲାଗୁଥିତା ବେଲେ କମ୍ ସେ କମ୍ ନୂଆଖାଇ ଥି ବେଲ୍ ନାଇଁ ଆନିକରି କମ୍ ସେ କମ୍ ମତେ ତ ଗୁଟେ ଘିନି ପାରିଥିତ, ନୂଆଖାଇ ଥି ବି ନାଇଁ ଘିନି ଦି। ଢେକାନ ମାର ନାଇଁ। ଚାଲ, କେନ୍ତା ଅଛି? କାନି କହିତି, କହେମି ତ। ସାଲେ। ମତେ ଝୁନୁର ବିହା ଥି 8000 ଟଙ୍କା ଦେଇକରି ନାଇଁ ଘିନି ଦେବା ବେଲେ ଦେଖୁଥିବ, ମୁଇଁ ବିହା ଥି ଯାଏ ନାଇଁ। ମୁଇଁ ପଛେ ନିଜେ ଘିନି ଦେବି, ହେଲା। ବାକି ନନୀର ବିହା ଥି ଯେତେଟା ଶାଢ଼ୀ ପାଲଟିଛେଁ, ଆଏଜ୍ ତକ୍ ରେକର୍ଡ ହେଇଛେ। ଇ ଲୋକକେ ଦେଖାବାର ଥିଲା, ଲେକିନ୍ ଦୁନିଆ ଭରର ଲୋକ୍ ଦେଖି ପକେଇଛନ୍। ମାନେ ଶାଢ଼ୀ ଆଏଜ୍ ତକ୍ ବି କଥା ପଡ଼ସି ଯେ କିନି ସେ ନନୀର ବିହା ଥି ଝିଲି କେତେଟା ଶାଢ଼ୀ ଚେଞ୍ଜ କରିଛେ ବୋଲିକରି। ଖୁରିନା ମାଜି କରି ଯାଏସି। ଗ୍ୟାସ୍ ଟିକେ ପୁଛମି, ଚାଟି ହେଇଯାଉଛି। ମନ୍ ଖରାପ୍ ଯଦି ହେଇଛେ ତ କାଣା ଆପଣମାନକୁ ଭଲ୍ ଲାଗ୍ସି କହ ତ ଘାଏ? ମତେ ତ ଭଲ୍ ଲାଗ୍ସି ଖାନା ପିନା, ଆର୍ ଖାଏବାର୍ ଛଡ଼ା ଆର୍ ଦୁନିଆରେ କାଣା ଅଛେ କହ? ସେଥିର୍ ଲାଗି ପରେ ଆମେ କମଉଛୁଁ, ଧମଉଛୁଁ, ଜିଉଛୁଁ। ତ ହେଥିର୍ ଲାଗି କିନି ବିରି ବଡ଼ା ଆର୍ ସିଙ୍ଗଡ଼ା ଆନିଦିଥିଲେ ଦେବ୍, ଯେନ୍ଟା କି ମୁଇଁ ସକାଲୁ ନାଇଁ ଖାଇଥିଲି, ମାନେ 12, 1, 2, 3 କେତେ ବଜେ ଗୁଟେ ତ ଆନିଦିଥିଲେ। ଆର୍ ମତେ କେନ ସବୁ କଥା ସୋର୍‌ଥିସି ଯେ ମୁଇଁ ଯେତେ ବେଲେ ଯେନ୍ କଥା ସୋରେ ସେତେବେଲେ କହିଦେସି। ତ ହେଥିର୍ ଲାଗି କିନି ହେଟା ଆୟୁକେ ଆର୍ ଅଂଶିକାକେ ସ୍କୁଲରୁ ଆସ୍ଲାକେ ଦେଇଦେଲି, ତମେ ଦୁଇଟା ଖାଇ ପକ ଆର୍ ମୋର୍ ଲାଗି ବି ଦୁଇଟା ଛାଡ଼ି ଦେଇଥିବ ବୋଲି। ତାର୍ ପରେ କିନି ଇ ମଟର୍ ଚନା ଯେନ୍ କଞ୍ଚା ମଟର୍ ଚନା ରଖା ରଖା କରି, ରଖି ରଖି କରି, ମୋର୍ କଥା କେଁ କେନ୍ ଆଡ଼େ ପଲି ଯାଉଛେ ରେ, ରଖି ରଖି କରି କିନି ଫ୍ରିଜରେ ଗଜା ହେଇଯାଇଥିଲା ନା, ଏନ୍ତା ଏନ୍ତା ଖାଇଲେ ବି ଟେଷ୍ଟ ଲାଗତା ବୋ। ଲେକିନ୍ ମୁଇଁ କିନି ଇଟାକେ ଆଜି ଆପଣମାନଙ୍କ ସଙ୍ଗେ ଯେନ୍ତା କି ମଧୁଆ ମାନଙ୍କ ଚାଖନା ନେ ଥିସି, ହେନ୍ତା ଗୁଟେ ସେୟାର କରୁଛେଁ। ମାନେ ଏତେ ଟେଷ୍ଟି ଲାଗ୍ସି, ମୁଇଁ କାଣା କହେମି, ଆପଣମାନେ ବି ଟ୍ରାଏ କରିଥିବେ। ଆର୍ ଯଦି ଟ୍ରାଏ ନାଇଁ କରବାର୍, ଟ୍ରାଏ କରବେ। ହେନ୍ତା ତ 60 ଟଙ୍କା କେଜି ହେଲାନ, ଆପଣମାନଙ୍କ ସାଇଡ୍ କେତେ ଟଙ୍କା ମଟର ଚନା କେଜି ହେଇଛେ, ନାଇଁ କହ କେଁ? ବତେଇ ଦିଅ ମତେ ବି ଘାଏ। ଆର୍ ହଁ, ଏତ୍କି କଥା ଭିତରେ ସବସ୍କ୍ରାଇବ୍ କରିଦେଲ କି ନାଇଁ? ଫେର୍ କଥା ଶୁନି ଶୁନି ଫେର୍ ପାସରି ଗଲେ ମୋର୍ ତ ନୁକସାନ୍ ହେଇଯିବା ନା। ଆପଣମାନେ ଫେର୍ କମେଣ୍ଟ କରି କରି ଫେର୍ ନାଁ ବି ତ ବତାବାର ଅଛେ, ଜଲ୍ଦି ସେ କରି କହିଦିଅ। ତ ଇନ କିନି ତେଲ୍ ଟିକେ ଗରମ କରିନି, ତାପରେ ଚଣାକେ ଟିକେ ଭଜା ଭୁଜି କରିଦେଲି, ଯେନ୍ତା କି ପାଏନ୍ ଟିକେ ମରିଗଲା। ତାରପରେ କିନି ସେନ ମୁଇଁ ଦେଇଥିଲି ନୁନ୍, ଆର୍ ନୁନ୍ ଦେଲା ପରେ ଫେର୍ ଟିକେ ଭାଜବାର୍ ଲାଗି ପଡ଼୍ସି, ନା ହେଲେ କିନି ସିଝବା କେନ୍ତା କରି? ହଁ, ଗୁଟେ ଜିନିଷଟା ଗ୍ୟାସ୍କେ ସ୍ଲୋ କରବାଟା ନାଇଁ ପାସରିବ। ଭାଜି ହେଇ ସାରିଲା ପରେ ସେନ ଜିରା ଧନିଆ ଗୁଣ୍ଡ, ମିର୍ଚା ଗୁଣ୍ଡ, କଞ୍ଚା ମିର୍ଚା ବି ଦେଇଥିବ ବେଲେ ଭଲ୍ କଥା, ଚାଟ୍ ମସଲା, କଲା ନୁନ୍ ଆର୍ ଧଲା ନୁନ୍ ସବୁ ଦେବ। ତାପରେ ସେନ କିନି ପିଆଜ୍, ଟମାଟର୍ ଆର୍ କଞ୍ଚା ମିର୍ଚା ବି ଚୁନ୍ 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 କରି କାଟି କରି ଦେବ। ବେଶୀ ଯଦି ତମକେ ରାଗ୍ ଖାଇବାକେ ଭଲ୍ ଲାଗ୍ସି, ଆର୍ ବେଶୀ ରାଗ୍ ଖାଇବାକେ ଭଲ୍ ନାଇଁ ଲାଗେ ବେଲେ ନାଇଁ ବି ଦେବ। ତାର୍ ଉପରେ ଲେମ୍ବୁ ଟିକେ ତ ଚିପବ ହିଁ ଚିପବ ହେଲା, ନାହେଲେ କିନି ଖଟା କମଲା ହେଲେ ବି ଚଲବା। ଖଟା କମଲା ବି ତ ଆଜକାଲ୍ ସବୁ ଜାଗା ମିଲୁଛେ, କେତେ ଟେଷ୍ଟି ଲାଗୁଛେ, ଓହୋ। ମୋର୍ ତ ଏବେରୁ ହିଁ ପାଏନ୍ ଆସ୍ଲା ରେ ମୁହୁଁତି। ଆର୍ ଆପଣମାନଙ୍କର ମୁହଁରେ ପାଏନ୍ ଆସ୍ଲା କି ନାଇଁ? ତ ମୁଇଁ ଦେବକେ କିନି ଖୁଏଇ ଦେସି ଟିକେ, ଆର୍ ଚାଲ ଫେର୍ ଖାନା ମଜା କରମି। ଦେଖ ଏଟା, ମୁଇଁ ତ ବଦଲା ନେଇ ଯାଏସି କଥା କଥାରେ। ଆର୍ ମୁଇଁ ନିକେ ଏନ୍ତା ବତନ ମିର୍ଚା ଗୁଟେ ଖୁଏଇଛେଁ କିନି ଆଏଜ୍ ଦେବ୍ର, ମାନେ କାଲ୍‌କି ସକାଲେ ବଜା ବାଜବା। ତ ମୋର୍ ତ ହେଇଗଲା ଦିବାଲି। ଚାଲ ଫେର୍ ଆପଣମାନେ ବି ଖାଇ ପକାବେ ବନେଇ କରି। ତ ବାଏ ବାଏ।